现在你不得了，没钱呢，什么个人没钱？都要叫你嘛，人到呢。那你留的人到你来钱嘛？现在你不得了，你哪有个白拿的不？白拿了什么个人啊？现在白拿了，人家把你调动手。哎，对个，边路的卡路，托巴都呢，右边了，暖路呢，就吃他的哈里。ไอ้มาเนรงอ่ะตู้เยเมรอจีอ่ะเลุจวยปูเร่เด้อะห่านี่เนี่ยเปี่ยวฟูเร่น่ะป้าสกาเปียวล่ะเอริลุสกาเปียวได้อ่ะคันจ้ะเนาะซินญันลั้นโกส่องเนี่ยนักกะไอ้นาก็ติเป็นมาส่องเนี่ยยุคซูนักกะจ้าตัวจ้าตัวพี่รอชินโตตาริพุทธราโกโกกวยเนี่ยตะกาละกมะไอ้ตั้วพี่รอกะเลียวเดียวก็วนปูเด้วนปูรอนักกะรอเมเด้คันตูอ่ะอาเปียวเลยซะอําเนจะไอ้ห่าก่ายยังกัดปอกัดลุษินตูหล่มแม่สรอกไอ้ไอ้ชินเนี่ยเปียวดาบอฮะโธอ่ะดิชินทาริพุทธราเยดการังมะริเวโธกัดนี่จะเวธรรมะอปัญจีเนี่ยเกษาหมอกูนักกะไอ้ลุဝင်ปูหลุดดานาวเดียวจะรอชินทาริพุทธราก็ไม่จ้ํามาลุจ้องมาเวนี่เดชิมอกกลันก็ซ้องกันตั้วพี่รอไอ้ไอ้จั่วตั้วအဲ့ဒီအိမ်ကတက္ကရာမတွေအစင်းနဲ့ရှင်သာရိပုတ္တရာပြောတဲ့အတိုင်းအကုန်လုပ်တာရှင်မောကလံကိုကတ်တယ်ရှင်မောကလံကတော့မစင်စားဘူးမစင်စားရင်မသိဘူးဒါကတော့ဒီဟာဘယ်လိုလုပ်ရတာတုံးလို့မစင်စားဘူးမစင်စားတော့ကတ်ထားဖုံးပေးလိုက်တယ်ပေါ့ရှင်သာရိပုတ္တရာအတွက်တပိတ်နဲ့တည်သွားတယ်တက္ကရာမတွေကထည့်ပေးတယ်အကြောင်းရောက်တဲ့အခါကျတော့ရှင်သာရိပုတ္တရာဟာငါပြောတဲ့အတိုင်းရနေပါလားဘယ်လိုရတာလဲသူကသူတဘာဝအတိုင်းရတာလားလို့စဉ်းစားကြည့်လိုက်တဲ့အခါကျနတ်ရဲ့ပယောကပါနေတယ်အဲ့ဒါကပါနေတော့သူကတခွန်းနဲ့ပဲပြောတယ်ဟာရှင်မောကလန်နဲ့ဒါမစားတိုက်ဘူးတဲ့ရေးကြည့်တာဒီမြို့ကနာစမင်းဟာမစားတိုက်ဘူးမစင်ကြယ်ဘူးလို့ဆိုရှင်မောကလန်လည်းမစင်ကြယ်ဘူးဆိုဘာဖြစ်လို့ရောညာဖြစ်လို့ရောပြောမနေဘူးတပိတ်ကိုယူပြီးတော့သွားတော်ပလိုက်တာပဲချက်ချင်းအခုသူကြောက်အဲ့ဒီတပိတ်ထဲကလုက္ခဏာတွေတွန်ပြလိုက်တာနဲ့တပြိုင်နဲ့ရှင်သာရိပုတ္တရာရဲ့ဆွဲကတ်နေတဲ့မတန်နာနေတဲ့လေနာယောကလည်းပျောက်သွားတယ်။အဲ့တချို့ကလည်းအဲ့ဒီမှာရှင်သာရိပုတ္တရာပြောတယ်ဆင်ရှင်31ခု။ဘိုင်းနာလို့ငါရဲ့ဥရိအပြင်ထွက်ချင်းထွက်သွားပါစေတဲ့။မအပ်ဆက်တဲ့ပစ္စည်းကိုငါမသုံးနိုင်ပါဘူး။ဟောရလို့ကြီးညိုချရဘုန်းကြီးတို့အဲ့တော့မကြင့်နိုင်တောင်မှပဲ။ဒီမထေရကြီးကြင့်တယ်လို့အတူ